ଦୋକାନୀ ମା ଆଜି ଆଜି କହିକିରି 2200 ବାକି କରି ସାଇଲାଇ ଆଉ ବାକି ଦେଇ ହବନି। अरे तू जाइनु अबिका हौ तो बेग दे मु आज को सौदा दे जाऊँ आउ देविनी। हौ बापा खाइबा आस मु खाइबिनी तू जा। तमे काहे से सब टाणुच तोर कोन गला तू कोन दउचु? बापा दोकानी मा बाकी दौनाती आमे खाइबा कोन ताकर 2200 टका बाकी ही गलानी। 3 मासर ट्यूशन पैसा दिया आ सार गले पढ़िबा को आसीबुन। ए सब मते काई कहूचु? तू न पढ़िले कोन देश भासी जाउची ना तू न खाइले मरी जाउचु? मु खाइबिनी कि ट्यूशन जीविनी हेले तमे निशा करिया छाड़ दो तो मु कोन पई छाड़ीबी? तू पाठ पढ़ कि न पढ़ तू खा कि न खा मोर सेतरे कोन अछि? जदी पारछु भिक माग तोर आगु को कामे रे आसीबो। बापा मु जानिनी तमे मते काई गुणा करछ हेले मु तो पुओ अरे चिकू आज ट्यूशन जाइनु कि? नहीं दादा कौन पाई? बापा 3 मासर ट्यूशन पैसा दे नांती सेति पे सार मना कले। तो बापा तो डेली पैसा कमाउजी सबु निशा करूछंती दुकानी मां भी आ बाकी दउ नांती घरे खाइबा कुछ नहीं मो कहले मते कोन जे भिक मागे। हौ मु तो बापा सह कथा हेबी। चिक्कू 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 हाँ बापा डब्बारे पैसा थिला कोन हला? मु देखिनी। देखिनु आ कोन उड़ी गला? सत कहूची बापा मु देखिनी। रह तो सत कहबा छडौची।
ପଇସା ନେଇନୁ ମିଛ କହୁଛୁ ତୁ ମତେ ମାରନି। ଖାଇବୁ ବୋଲି ଖାଲି ମରି ଯାଉଛୁ ଖାଲି ପିଟି ପିଟି ପିଲାଟାକୁ ମାରିଦିଅ। ତୁ ଜାଣିଛୁ ସେ କ'ଣ କରିଛି ଘରୁ ପଇସା ଚୋରି କରିଛି। ଠିକ୍ ତ କରିଛି। ତମେ ତ କାଲି କହୁଥିଲ ଭିକ ମାଗିବାକୁ, ହେଲେ ସେ ଭିକ ନ ମାଗି ନିଜ ଘରୁ ପଇସା ନେଇଛି। ନାଇଁ ଦାଦା ମୁଁ ପଇସା ନେଇନି। ପୁଣି ମିଛ କହିଲୁ। ଥାଉ ବାବୁ ଭାଇ, ତମେ ଏତେ ବଦଳିଗଲ କେମିତି? ଏ ଗଞ୍ଜେଇ ଆଉ ତମେ ଏସବୁ କ'ଣ? ଆଗରୁ ତ ତମେ ଆକୁ ଦେଖିଲେ ଘୃଣା କରୁଥିଲ, ଏବେ ଏସବୁ। ତୁ ବୁଝିପାରିବୁନି ମୁଁ କେତେ କଷ୍ଟରେ ଅଛି। ଆଉ ଏ ନିଶା ମୋ ଦୁଃଖ ଦୂର କରିଦଉଛି। ନାଇଁ ବାବୁ ଭାଇ, ଏଇଟା ତମ ଭୁଲ ଧାରଣା। ଯାଅ ଦେଖିବ, ଯେଉଁମାନେ ନିଶା ଖାଉଛନ୍ତି ନା ସେମାନଙ୍କ ଘରେ ଶାନ୍ତି ଅଛି ନା ଭଲ ପାଇବା। ଜହର ଗୁଡ଼ାକ ଖାଇ ନିଜ ଶରୀର ଖରାପ କରିଦେଉଛନ୍ତି, ଆଉ ନିଜ ଆୟୁଷ ସରିବା ଆଗରୁ ଏ ନିଶା ତାଙ୍କୁ ମରଣ ମୁହଁକୁ ଠେଲି ଦେଉଛି। ତମେ ଭାବିଲ ତମର ଯଦି କିଛି ହେଇଯିବ ଚିକୁ ଅବସ୍ଥା କ'ଣ ହବ? ଭାବିବି? ଆରେ କ'ଣ ଭାବିବି? ଇଏ ଅଲକ୍ଷିଣା ଜନ୍ମ ହଉ ତା ମାଆକୁ ଖାଇଲା, ଆଉ ମୁଁ ଆ କଥା ଭାବିବି? ଯଦି ମୋର କିଛି ହେଇଯିବ ଏ ମୋ ମୁହଁରେ ନିଆଁ ଦବନି, ନହେଲେ ମୋ ଆତ୍ମା ଶାନ୍ତି ହବନି। ବାବୁ ଭାଇ, ମୁଁ ଏଟାକୁ କେବେ ପୁଅ ବୋଲି ଭାବିନି। ବାହାରେ ମୋ ଘରୁ। ବାପା ଯା କୋଉଠି ମାଗିକି ଖାଇବୁ, ନହେଲେ କୋଉଠି ମରିଯିବୁ। ମୋ ଆଗରୁ ପଳା। ବାପା ଚିକୁ ତୁ କାନ୍ଦେ ନା, ମୋ ସହ ଆମ ଘରକୁ ଚାଲେ। ନାଇଁ ଦାଦା ମୁଁ ଗଲେ ମୋ ବାପା ଖାଇବେ କେମିତି? ସେ ସବୁବେଳେ ନିଶାରେ ରୁହନ୍ତି। ମୁଁ ଶୋଇଲା ବେଳେ ମୋ ବାପାକୁ ଖୁଆଇ ଦିଏ। ଚିକୁ ମୁଁ ଭାବିଲି ପଇସା ନୁଚେଇ ଦେଲେ ମୋ ବାପାକୁ ନିଶା କରିବେନି, ହେଲେ ମୁଁ ଆଜି ଜାଣିଲି ମୋ ବାପା ମତେ କାହିଁକି ଘୃଣା କରନ୍ତି। ଚିକୁ ତମେ ଯାଅ ଦାଦା, ମୁଁ ଯିବିନି। ଶୁଣୁ,